ອ້າຍຈ້າ. ເອົ້າ ແມ່ນຫຍັງ? ເລືອກຕັ້ງນີ້ ອ້າຍຊິເລືອກພັກໃດ? ພັກເກົ່າຫຼືວ່າພັກໃໝ່? ຍາມນອນແລ້ວ ຢ່າຊິມາເວົ້າເລື່ອງເລືອກຕັ້ງ ດຽວມັນຊິບໍ່ໄດ້ນອນນຳກັນ ມັນຊິຜິດກັນດອກ. ຄັນຂ້ອຍຕອບໄປ ມັນຊິບໍ່ຖືກໃຈເຈົ້າ ດຽວກໍບໍ່ໄດ້ນອນນຳກັນອີກ. ຕອບມາໂລດ ຂ້ອຍບໍ່ໄດ້ວ່າຫຍັງເລີຍ ຕອບມາ ຕອບມາເລີຍ. ເຈົ້າເວົ້າເອງເດ້. ແມ່ນ ຂ້ອຍບໍ່ໄດ້ວ່າຫຍັງເລີຍ. ໂອ້ຍ ໃຈຂ້ອຍກໍຢາກເລືອກຜູ້ເກົ່າພຸ້ນແຫຼ້ວ ປະສົບການເພິ່ນຫຼາຍເນາະ. ຂ້ອຍວ່າຊິເລືອກຜູ້ເກົ່າຫັ້ນແຫຼະ ຈັ່ງໃດກໍຜູ້ເກົ່າ. ເຈົ້າຊິເລືອກພັກເກົ່າ? ແມ່ນ ເພິ່ນໄດ້ພັດທະນາປະເທດຕໍ່ ສານງານຕໍ່ ກໍ່ງານໃໝ່ ອີ່ຫຍັງຫັ້ນນະ ແບບຈັ່ງຊັ້ນຫັ້ນນະ ຄືຄວາມຄິດຂ້ອຍຫັ້ນນະ. ແຕ່ຖ້າອ້າຍຈ້າເລືອກພັກໃໝ່ນຳເຂົານີ້ ເຂົາໃຫ້ເງິນເດືອນ ເພີ່ມເງິນເດືອນໃຫ້ອ້າຍເດືອນລະ 5,000. ເດືອນລະ 5,000? ເດືອນລະ 500. ເອີຍ ຂ້ອຍບໍ່ເຫັນແກ່ເງິນ ຢ່າມາເວົ້າ ຢ່າມາເວົ້າ ຢ່າມາເວົ້າກັນລະນີ້. ແຖມໂປຣໂມຊັນ ຊື້ຂ້ອຍບໍ່ໄດ້ດອກເງິນນະ. ແຖມໂປຣໂມຊັນຟຣີ. ໂປຣໂມຊັນຫຍັງອີກ? ສີທຸກມື້. ເຊິ່ງທຸກມື້? ເອີ. ເອີ ໜ້າສົນ. ເຈົ້າຄິດເບິ່ງດີໆ ເຈົ້າຄິດເບິ່ງ ເຈົ້າຕັດສິນໃຈໃໝ່ໄດ້ ຄັນເຈົ້າມາເລືອກພັກໃໝ່ນຳຂ້ອຍ. ເອີ ເຊິ່ງທຸກມື້. ເອີ ເອົ້າ ໃໝ່ກໍໃໝ່ເທົ່ານັ້ນຕົວະ ໄປ. ໝັ້ນໃຈບໍ່? ເອີ. ກົວບໍ່? ຄົນຈັ່ງຂ້ອຍເງິນຊື້ບໍ່ໄດ້ ມີແນວດຽວນັ້ນແຫຼະ ໄປ ສົ່ງບຸລຸດລະໄປ.